ဒီနေ့ကတော့ဟိုကိုယ့်ရဲ့ထောပတ်ထမင်းကိုကိုဒီနေ့နာမည်စပေးတာပေါ့ဒါနာမည်ပေးပြင်မွန်တဲ့အဲ့သဘောလေးပါပဲဟိုထူထူလည်းအရင်ကြီးစဉ်းစားထားတာမဟုတ်ဘူးအာကိုနန္ဒထောပတ်ထမင်းဆိုပဲပေးထားတယ်ဒါဒီနေ့နာမည်ပေးမိတ်ဆက်တာပေါ့နော်မိတ်ဆက်တော့မိတ်ဆက်တာမှာလည်းဒီနေ့ဒီချိန်ကာလကအားလုံးလော့ကဒေါင်းလုပ်ထားတာဖြစ်တဲ့အတွက်ဟိုလူက9ယောက်ထက်ပိုပြီးစုလို့မရဘူးအဲ့ဒါကြောင့်မလို့ကိုဒါ3ယောက်တစ်ဖက်3ယောက်တစ်ဖက်ပေါ့နော်3ယောက်4ယောက်ပေါ့အဲ့လိုအချိန်လေးနှစ်ချိန်3ချိန်လောက်ခွဲပြီးတော့ဟိုမီဒီယာတွေကိုအသိပေးမိတ်ဆက်ခြင်းဖြစ်ပါတယ်အပွင့်လင်းပြောရင်တော့ကိုဒါကိုတို့ဟိုရန်အာကူရတဲ့ကိုတို့ရဲ့အမဆရာမပေးထားတာဟိုပြဿနာမရှိဘူးတကယ်တမ်းကတော့လေဟိုကိုတို့ကလည်းအဲ့ဒီအမဟိုကိုတို့ရန်အာကူတယ်ရန်ဟိုဟာဖြစ်တာဖြစ်တဲ့အတွက်အမပြောတဲ့ဟာပဲလုပ်မယ်ဆိုပြီးတော့လေအဲ့ငါကိုရေးလဲဒီထောပတ်တမင်းရောင်းမယ်ဆိုတော့အမအိုအရင်ဆုံးတိုင်နေတယ်လीအမကလမ်းညွန်တဲ့အတိုင်းနဲ့သူတို့တွေလုပ်ကြတာဆိုတော့လीအဲ့ဒီအပေါ်မှာဟိုကောင်းနေဆိုးတယ်မဟုတ်ဘူးကြိုက်တယ်ဘာပဲဖြစ်ကို့နာမည်ပါနေတာဆိုတော့လीရှင်းပြပါတယ်ဒီနာမည်လေးနဲ့ပဲသူတို့တွေအခု license ချောက်မယ် license လည်းချောက်ထားတယ်ဒီ logo နဲ့ပဲပေါ့ဒီထောပတ်တမင်းကိုတော့ဒီနာမည်ဒီ logo နဲ့ပဲတောင်းပါတော့နော်ဆိုင်အောင်ကအနန္တောအနန္တလို့သိချင်းတာ။ဟဲ့ကျန်တော့တော့အနန္တောအနန္တတဲ့ကိုတည်း။ဟုတ်။ဟိုကတော့ပြောချင်တာကတော့ဘာအတူလေးပါပဲ။ဟုတ်။ဟိုကဒီလေဒီ topic မင်းကဟုတ်။ချစ်တိုင်းကဟုတ်။ professional ဒီဘာကတည်းကပြန်ဆုံးရဖို့လုံငန်းတို့တင်ပြီးတော့အောင်ပြုချက်ဟောကျေရတော့ဒီချင်းတော့အချိန်ကောင်းတော့မဟုတ်ဘူးဒါနဲ့ဒီလိုအချိန်မြင့်မှတော့ဒီလိုလေးနေလုံးလိုက်နေလုံးနေတယ်ဆိုရင်တော့နံပါတ်1ကိုလက်ရှိပါကြည့်နော်နံပါတ်2ကနံပါတ်2ကဒီတဲ့ပုံတော့ကြိုးစားမယ်ဒီနေ့အောင်မြောင်ကြိုးစားမယ်ပြီးတော့စီစနစ်ကြတဲ့လုပ်မယ်ပြီးတော့ဒါကရှင်းနိုင်မယ်ဆိုလို့ရှိရင်ကိုယ့်ရဲ့ဟုတ်လားလုပ်ငန်းပြန်မလုပ်ငန်းဖြစ်နေပြုလုပ်ပြီးတော့ဟုတ်လားရှင်းရှင်းစီးပွားဖြစ်သွားအောင်တော်မီသားစုမျိုးစစ်စစ်လုပ်နိုင်တဲ့လုပ်ငန်းတစ်ခုဖြစ်သွားအောင်အောင်မြောင်ကြိုးစားပါလို့ဒီနေ့ဟောတိုက်တော့ညီပါဟုတ်စိတ်ချပါကောကျွန်တော်အကောင်းဆုံးကြိုးစားပါမယ်ဟုတ်အောင်မြင်ပါပါဟုတ်ဘယ်နည်းပင်ရောနောက်ချောင်းမူတဲ့ဟိုကျူစားပြီးတော့နိုင်အောင်လုပ်ဖို့နော်ဟုတ်ပါအချိန်ကာလအနေနဲ့ကကိုယ့်ရဲ့ဒီတက်တန်းက24ရက်နေမှာနှစ်လပြည့်ပါဒါကိုက April 24မှာစရောင်းတာတကယ်တော့25မှာစမယ်ဆိုပြီးလုပ်လိုက်တဲ့အချိန်မှာ24မှာအဲ့ညီလေးတယောက်ကမမတ်ရ Facebook က friend ပဲသူ့ရဲ့မွေးနေ့အတွက်ဆိုပြီးတော့24လိုချင်တယ်ဆိုတော့အဲ့ဒါနဲ့ကိုတို့လည်းအားလုံးတိုင်ပင်ပြီးတော့24ရက်နေ့စရောင်းဖြစ်တာပေါ့အခုဆိုရင်ဒါနှစ်လတော့မပြည့်သေးဘူးတကယ်တမ်းစရောင်းတော့လေကိုတို့အိမ်မှာရှိတဲ့ဟိုအိမ်ကပေါင်းကုန်လေးတွေနဲ့ပေါ့အယောက်30ဇာလောက်ပဲရောင်းမယ်ပေါ့အခုဆိုရင်ဒါတဖြည်းဖြည်းကြီးလာတယ်ကြီးလာတော့ကိုတို့တွေအပေါင်းကုန်လေးတွေနဲ့မရတော့ဘူးပေါင်းကုန်အကြီးတွေဝယ်ရတယ်ပြီးတော့ကိုတို့တွေအိမ်ရဲ့ပြည့်စစ်မီးရသုံးတဲ့အချိန်မှာလုတ်တီတအားဆွဲလို့မရဘူးသူပြုတ်ပြုတ်ကြတယ်ဘရိတ်ကာတွေကြတယ်အဲ့တော့ကိုတို့တွေဒါ gas မီးဘူတွေ gas ပေါင်းဦးတွေအများကြီးထပ်ပြီးတော့ဟိုရင်းနေရတာပေါ့နော်အဲ့လိုမျိုးတွေဟိုထပ်ပြီးတော့အများကြီးရင်းနေပြီးတော့လုံရတာပေါ့လုပ်ငန်းကြီးလာတာနဲ့အမြပြီးတော့ဝန်ထမ်းပေါ့တို့တို့ဝန်ထမ်းဆိုရင်လည်းအခုဒါ9ယောက်လောက်ဖြစ်သွားတယ်ပေါ့ဝန်ထမ်းခန့်ရတာပေါ့နော်ကို order လက်ခံတဲ့ညီမလေးဆိုလည်းဒါ1ယောက်ပေါ့အခုအိမ်မှာကိုတို့တွေချက်တာပြုတ်တဲ့နေရာမှာကိုယောက်ဖောက်ကိုတဲ့လူပြီးတော့ကိုတို့တွေဒါထုတ်ပိုးတဲ့စနစ်ကိုပူတဲ့ဒီလေးညီမလေးတွေကိုတို့တွေအားလုံးစုစုပေါင်း4ယောက်5ယောက်လောက်ဖြစ်သွားပြီပေါ့နော်အဲ့လိုလေးစပြီးတော့ run နေပါတယ်ဒီ topic တမင်းလေးအဲလောက်တာပေါ့နော်လောက်တာညီမလေးကအဲစိတ်ထဲမှာဝမ်းသာတယ်ပီတိဖြစ်တယ်ငါ့ကိုချစ်တယ်အဲ့ခါကျငါ့ကိုအစီအပြေတယ်ဆိုကိုအစီအပြေတာနဲ့တူတူပဲရင်ထဲမှာအဲပီတိအရမ်းဖြစ်တာဆိုတော့အဲနောက်ပြီးတော့ငါ့ကို topic တမင်းလေးကိုစားတယ်ဒီစားတယ်ငါ့ကိုပြောပြတယ်ဒါမှမဟုတ်ကိုချိန်တယ်ထောပတ်တမင်းမချိန်ဘူးဒ
ยาวพ่ายเองยาวพ่ายเองอ่ะต้องยาวสโลว์ชิจูเลยลูกมาเอาเลยเปรียบไปบ้างสมัยเราใจกว่าเนาะมันจะมาเอาเอ๊ะแต่ไม่ใช่นะว่าคุณนันดาลูกนี้เลยด่าเลยคุณนันดาเปรียบไปคุณนันดาลูกใส่เนี่ยแม่ลิปไปไล่เด็กเด็กเขาเนี่ยแม่ตบีเสกจะมาตีไล่ดาบาเลยส่วนคุณนันดาโอ้ลูกมาตุ๊กตีน่าสั่นลูกมานันดาเลยนะแม่เนี่ยลูก ตัวนี้เสกมาเทน่าบอกหน่อยนันดาส่วนนั้นเลยเนี่ยสร้างลูกตาพี่เราไปนันดาสุดเช่นอะไรแบบนี้เขาเราไม่เขาเด่นเนาะแต่ตอนนี้เราตัวที่อะไรอยู่เนาะเราตัวตู้ตู้ยี่สัตว์ที่หาดีเนี่ยตู้ดาสิ่งที่มาตีใจเราแต่แม่เขาเอามาข้อมูลมาแล้วแต่พี่เราคนนี้นันดาลูกเยอะกว่าเราคุณนันดาสุดจะลบจบตัวเราได้ไหมเอาข้อมูลมาแล้วแต่ไม่มาโม่เราหรอกว่าเราดีเล็กแค่ไหนเพราะเราเอาตู้ ตรงนี้เอาไว้อาเป็นอยู่เปลี่ยนนี่อยู่อะกูจะรอไว้อยู่ห้าสิบหกสิบแต่ยาจอะกูส่วนกูรู้นั่นสั่นนี่ยังนี่มาสมัยอะตู้มวยนี่เวดียามาละสมัยส่วนนี้ตู้นั่นเจียงเอาไปตัวเองเนาะแต่ครั้งนี้เว้ยส่วนนี้ตู้พยายามในกระดาษเดโมทันนั่นเสียนี่มาตู้อะไรมีอะไรมาอยู่อะเพราะฉะนั้นอะไรมีแต่แค่นั้นจะเป็นนั่นเป็นอาเป็นอยู่เปลี่ยนนี่แค่เด็กกูรู้อะกูส่วนนี้แค่เป็นอยู่ยานี่ชีวิตเราเวลาละ อะไรไม่รู้สิหรอซีบอยตะคู่โซเบแม่เลยอะลูกตะคู่รู้แต่มูทาวิโรกูรู้อาปีเด็กกัสจามารีกูแต่เพื่อนจริงกูแต่มูทาวิโรติชาลุกแต่เพื่อนพี่ตาเล็กตาบอลเอออ๋อเราเมาไหมจริงหรือว่าเด้งก็เลยอ่าเกี่ยงเจ้าตัวทำไมอ๋อเราโซดูทำไมทำไมอ๋อ ตัวเลี้ยวยาตะกอนเลยพี่เราจะได้ดูเนี่ยผมเอาทำไมอะไรยาตะกอนไม่อีกวะอาจจะหัวใจเนี่ยใจเด็ดด้วยกูตรงจีบยาอาบีทายเออแล้วเราเนี่ยเฮ้ยเนี่ยจะทบทวนทำไมเนี่ยจะตั้งเฮ้ยเกี่ยวกับเรื่องยาตะกอนเกี่ยวกับใจบ้างเฮ้ยเนี่ยใจใจสั่นสั่นเลยเนาะเราตั้งใจช่วยไปจุดนู้นช่วยไปจุดนู้นเองจุดนู้นใจเนี่ย กูใส่หน้าแบบนี้นะกูนั่นได้ทบทวนไปนั่นไม่ได้อะไรอยู่ชีวิตกูจะมาเลยอะไรกันเนี่ยเอาเนี่ยมาเลยตอนแรกกูวิโรจีบอลดูแต่ชนะมาสิยังอีเดียบุกเยอะมากสิทำไมเนี่ยเงี้ยนี่เป็นเรื่องส่วนตัวดีกว่าดีทั้งเงี้ยใช่ด่ะอยากด่าใช่ด่ะอยากด่าใจเอ็มอ่ะพี่รู้ไม่รู้สิเดี๋ยวนี้เราเล่นเชฟเดียวส่วนเลยมาพี่เลยเนาะอีพี่น่ากูไม่ใช่ฟังดีเนี่ยด้วยส่วนตัวเชฟ ไปน่ะก็ไม่ใช่ฟังดีเนี่ยด้วยส่วนตัวเชฟมาพี่เลยแต่ยังตะกอนเลยซาดิจูโรอ่าว่าพวกอนุปัญญาลูกกูดีพี่แกเรนท่องเสียสกุลพี่ลูกเด็กกาลามาก็ยังอนุปัญญาดูดีกว่ามาอนุปัญญาลูกกูแต่มูท้าดูไปบ่ดีลูกกูดีลูกก็เลยเด็กเกี่ยวกับไปด้วยมาบ่ลาไปหนอมบ่ยับไปด้วยมาบ่ตัวเราเลี้ยวบลูคอมเมนต์ยังอาพี่สิเฮ้ยแต่กระเป๋าลงก็ใส่หนีได้ใช่ไหมกูจิ้มมีดาดูสาวหนีอาซะ ตัวเราเลยเส้นที่ตัวสีนี่แล้วก็ดีลูกกูเลยแต่แกกูอ่ะกางซงแต่มูทาบีโร่มาซาเร่ที่ทบทำเองกูซาตงยาเร่มีบาบีดูรีตัวกูอ่ะกางซงเปียมีโร่พิเศษตัวบ้านเมลูเอ็กซ์เยอะมาก